ሰኒ ምዕላም ወሰኒ ማስያም ሓይሳም ወሓይሳት መጣብለት ቴሌቪዝዮን ኤርትራ ምን እሊ እንዴ አትሌና እግል ዮም ምሴት 3 የናይር 2021 ለዳለ አክባር እንቀድምኩም። አክባር ለቀርብ እግልኩም መሐመድ ጅመ መሐመድ አማራና ካሰልፍ ለዐባይ ርእሱ። ፈርዕ ንዛም ወቃኑን አቅሊም ምግብ ምን ቃኑን በረ ላቱ ሓጃት እግል ራቅብ ክምሰል ከድም ሸርሐ። ዕያደት ጋሕቴላ ዲብ ራዕዮት እም ወጅና ለተሐመድ ዶር ቀድም ህሌት። አንፋር ጀብሀት ሸዕብየት እግል ዲሞቅራጥየት ወዐዳለት ዲብ መዲነት መልበርን ዲብ ናይ ሰነት 2020 ሰርገለ ወራታት ቀየመው። ስብሓን ኢርሃብይን ዲብ ኔጀር እበ ወደው ህጁማት አርወሐት 80 ነፈር ፈኔት። እት ብሪጣንያ ዝያድ 75,000 ሕማም ኮሮና ቫይረስ ክምሰል ሰጀለ ውዛረት ዓፍየት ሐበረት። ብዝሓም ኢራንይን ሕኩመቶም መርባት ቃስም ስሌማኒ እግል ተቅስን ለጠልብ አሲራት ሰላም ወደው። ፈርዕ ንዛም ወቃኑን አቅሊም ምግብ ምን ቃኑን በረ ላቱ እግል ራቅብ ለወድዩ ወራታት መንፈዐት ሸዐብ ወወጠን አውለውየት ለለህይብ ሰበት ቱ ዶር ምጅተማዕ እግል ልዕቤ ትላከ። መስኡል ለፈርዕ ኮሎኔል ተስፋ ሚካኤል ተስፋጽዮን እግል ኤሪና ዲብ ሀበ ሐብሬ፣ አግደ ወራታት ዲብ መራቀበት ምን ቃኑን በረ ላቱ ትጃረት፣ መራቀበት መአሰሳት ሃይበት ከደማት፣ መታብዐት ምን ቃኑን በረ ላቱ አግቡይ ወተክጢጥ ለልትበነ አብያት፣ መታብዐት ዐውል ሓጃት እስትህላክ ክምሰል ረክዝ አብርሀ። እብ አሳስ እሊ ዲብ ሰነት 2020 ወቅቱ ለሐልፈ ጅንስ ነበሪት ወስተይ ዲብ ለአዘበው ለጸንሐው 109 ደካኪን ቅራመት ማል ደፍዖ ዲህለው ሰለስ ክምሰል ደበው እንደ ሐበረ ኮሎኔል ተስፋ ሚካኤል፣ ሜዛም ወበቃዐት ለለአናቅስ 119 አፍራም እብ ዓመት 692,000 ናቅፋ ቅራመት ክምሰል ደፍዐው ሰለስ ህዬ ክምሰል ደበው ሐበረ። ኮሎኔል ተስፋ ሚካኤል እንደ አትላ፣ ዓፍየቱ ለኢተአከደት ስጋ ወሐሊብ ለለአዘብያ ሐምስ መአሰሳት 52,000 ናቅፋ ቅራመት ወሐቴ አስክ ሰለስ ወሬሕ ምን ሽቅል ክምሰል ባጥራ ክምሰል ቀረራ፣ ዐውል ሓጃት እስትህላክ ለወሰከ 4273 መአሰሰት እብ ዓመት ዝያድ 5 ሚልዮን ናቅፋ ቅራመት ዳፍዓ ዲሀለያ 34 ክምሰል ደበያ ሸርሐ። እብ ተውሳክ፣ እብ ቃኑን ለልትመናዕ ፌስታል ለጸንሐ ምስለን መአሰሳት እብ አሽቃል ብና ምን አሳመሐ እግሎም በረ ለሸቀው አንፋር ዐውል ስተይ ከፊፍ እንዴ ወሰከው ለለአዘቡ ለጸንሐው መአሰሳት ወእግል ልትሐረኮ ለኢልሰማዕ እግለን መካይን ቅራመት ማል ክምሰል ገብአት ዲበን ተአመረ። እት ደንጎባ እግል ዳፍዖት ኮሮና ቫይረስ እብ ልጅነት ወቀል ለፈግረ መምርሕ ዲብ ፍዕል ዲብ አውዐለወት ሙጅተማዕ መዓወነቱ እግል ለአዚድ እንዴ አትፋቀደ ኮሎኔል ተስፋ ሚካኤል እትሊ መጃል እሊ ዶር ዓይለት ምህም ክምሰል ቱ ሸርሐ። ዕያደት ጋሕቴላ ዲብ ራዕዮት እም ወጅነ ለልትሐመድ ዶር ቀድም ክምሰል ህሌት ስካን ሸርሐው። እተ መአሰሰት ዓፍየት ዶር ዲብ ረአስላ ረክባሁ ከደማት ለልትሀየብ መሓደራት ፈህመን ዲብ ለዐቤ መጽእ ክምሰል ሀላ እንደ ሐበረየ መትነፍዓት ዲብ ወክድ ወሊድ ሳድፍ ለዐለት መሻክል ዓፍየት ክምሰል ሸነከት አብርሀየ። ዲብ ዕያደት ለሸቁ ሰብ ምህነት እብ ጀህቶም ለዕያደት ምን ድዋራት ዐሹማ፣ ማይ ውዑይ፣ መትከል አቤት፣ ሸባሕ፣ በዐራዛ፣ ድግድግታ፣ ደማስ ወደንጎሎ ተሓት ለመጽኦ እንዴ ኢተርፎ ክድመት ክምሰል ተህይብ እንደ ሐበረው፣ ዐመሰ እስክ ወክድ ወሊድ ክልኤ ወሬሕ መታብዐት ዲብ ወድያም ምን ረአው ፋርሓም ክምሰልቶም ሐበረው። ወካይል ዓፍየት ደጌት ዲብ ብሩር ረዪም ወድዎ ለህለው ዶር ሴድያይ ክምሰልቱ እንደ ሐበረው፣ ለሰበ ምህነት እግል ዝያድ ፍገሪት ሽቅል ዲብ ዕያደት መዕመል እግል ልዳሌ እግሎም አትፋቀደው። አንፋር ጀብሀት ሸዕብየት እግል ዲሞቅራጥየት ወዐዳለት ዲብ መዲነት መልበርን አውስትራልያ እብ መሻረከት ሕቡዳም አንፋር ጀሃት መማቅርሐት ዲብ ዮም 27 ዲሰምበር ሰነት 2020 ለሰርገለ ወራታት ሐቆለ ቀይመው ናይ እለ ሰነት እለ ስታት እንዴ ኤተነው መርሐለት ለትጠልቦ መሃም እግል ለአትምሞ መዳላዮም አከደው። ዲብ ቁንስል ዓም ደውለት ኤረትርያ አሰይድ መሓሪ ተከስተ ለሐድረ ዲብ እጅትማዕ፣ ርኢስ መጅሙዐት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሚካኤል አብርሃ፣ አንፋር ጀብሀት ሸዕብየት ምስል ብዕዳም መሓብር ሸዐብ እንደ ተዓወነው ለሰርገሎ ወራታት እንደ ዘከራ፣ ገሽለት ኮሮና ቫይረስ ክም ኩሉ ወራታት ዐለም በራምጃት ምጅተምዓቶም ተእሲር ምንመ ወደ ዲቡ፣ እግል ጋብሆት ኮቪድ 19 ለፈግራ ስታት ዲብ ሰርገል ለልትሐመድ ዶር ክምሰል ቀደመው ሸርሐ። ምሸርከት እብ ጀህቶም ዲብ ተጠውራት ሓድር ሐቆለ ሀድገው በራምጃት ወጠን እግል ልትዐወት መዳላዮም አከደው። ቆንስል ዓም ደውለት ኤረትርያ አሰይድ መሓሪ ተከስተ ዲብ አስመዐ ከሊመት፣ ክምሰለ ዲብ ኩለ ዐለም ተእሲር ለወደ ኮቪድ 19 ዲብ ሐያት እጅትማዓት ወእቅትሳድ መዋጥኒን ቀሊል ምንመ ይዐላ፣ ሸዐብ ወሕኩመት ኤረትርየ ለወደው መዳፍዐት ለስህንት ተበረዓት ክምሰል ወደው፣ እሊ ህዬ ተአምርተ ናይለ ዲብ ዐዶም ወሸዐቦም ለቦም ተ ፊቲ ክምሰልቱ እንዴ ሸርሐ ሐምዴሁ ቀደመ። እምበለ ሰይድ መሓሪ ሓድረት ሓለት ዐድና ወተጠውራት ድዋርና ለከስስ ተውዴሕ ሐቆ ለሀበ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ዮምመ ክመ ዲብ ማሌ መትነዛሞም እንዴ አደቀበው፣ ዲብ መርሐለት ለትጠልቡ መሃም ዶሮም ሜርሓይ እግል ለአግዱ ትፋነ። ዲብ አቅሊም ምግብ እዳረት ደባይሕ ጎዳይፍ እብ መናሰበት ሰነት ሐዳስ 2021 ዌድየት ስን ለበርዐው 63,000 ናቅፋ ዲብ ዮም 1 የናይር 2021 እግል ዓይላት ግድዓት ካፈላ። እተ ዐደት መስኡል እዳረት ደዋይሕ አሰይድ ተወልዴ ዘወልዲ ለሰዳይት አተላላይ ናይለ እብ ደረጀት መዓያት ገብእ ለጸንሐት መሳነደት ክምሰልተ እንዴ ሐበራ፣ መትነፍዐት ሰዳይት ላተን ዓይላት እብ እዳረት ለአተለየን ክምሰልተን ተሐበራ። ለዓይላት እብ ጀህተን እበ ገአት እግለን ሰዳይት ሐምዴሀን ቀደመያ። ነፈር ኤርካ መዋሰላት ሐራት ገዲም ሙናድል ካፕቴን ገብሴ ካሕሳይ ገዝሃይ እበ ዐለ ዲብ ሕማም ዮም 3 የናይር ዲብ 68 ሰነት ዕምረ አስተሸደ። ዲብ ወርሕ ኖቨምበር ሰነት 1974 ዲብ ቅዋት ሸዕብየት ተሕሪር ኤረትርያ ለተሓበረ ሙናድል ገብሰ ካሕሳይ ዲብ ግድለ ሕርየት ወሕሽመት ስያደት ዲብ ዴሽ ቅታል እብ ለትፈናተ ደረጀት መስኡልየት ሸዕቡ ወወጠኑ በቃዓት ወመሰባል ለከድመ ምሔርባይ ቱ። ገዲም ሙናድል ካፕቴን ገብሰ ካሕሳይ በዐል ፈራዕ ወስስ ዋልድ ቱ። ዐደት ቀብሩ ህዬ ዮም 3 የናይር ሰዓት 4 አልዐስር ዲብ መቅበረት ሹሀዳ አስመረ ገአት። ውዛረት መዋሰላት ወእትሳላት እብ እስትሽሃድ ገዲም ሙናድል ካፕቴን ገብሰ ካሕሳይ ሐዘነ ዲብ ሸሬሕ እግል ዓይለቱ ናይ ግድለ መልህያሙ ወመሻቀይቱ ኤማን ወሰብር ትተምኔ። ሓይሳም ወሓይሳም መታብለትና ሐቆ ለሐጫን መትዐደይት አክባር ካርጅ መታብዐትኩም እንሴ። ስሉሓን እርሃብይን ዲብለን ለሐልፈ ሰለስ አምዕል ዲብ ኔጀር እበ ወደው ህጁማት አርወሐት ሐድ 80 ነፈር ክምሰል ፈኔት ዔማታት አክባር ሀይአት ለዐድ እንዴ ዘክረየ ሸርሐ። እርሃብይን ለሐድስ ዲብ ምውዳቅ ጸሓይ ለዐድ ለሀለየ ክልኤ ደጊት እንዴ ወረው ክምሰል ወደው ለዔማታት አክባር እንዴ ሸርሐየ ዐስሮታት ክምሰል ጃርሐው ህይ አፍሀመየ። እት መንጠቀት ምውዳቅ ጸሓይ አፍሪቅያ ለለትሐረኮ ምስል አልቃዕዳ ዐላቀት ለቦም ስልሓም ዳዕሽ መስኡልየት ለህጁም ራፍዓም ህለው። ልክን እዲ እንቱ ዲብ ነፍሱ ለወቅት ምስል ኔጀር ዲብ ለአትሓድድ ድዋራት ማሊ እበ ገአ ህጁም ክልኦት ዐስከሪ ፈረንሰ ክምሰል ቀተለው ምን ለባካት ለትቀደመ ከበር አፍሀመ። እሊ ሐዲስ ሓድስ አሰር ለሰለስ ዐስከሪ ፈረንሰ ለትቀተለው ዲቡ ህጁም ገብእ ዲሀለ፣ እሊ ህዬ ድድ መሃም ዐስከሪ ፈረንሰ ዲብ መንጠቀት ምውዳቅ ጸሓይ አፍሪቅያ ለአመመ ህጁማት ዲብ ልደቀብ መጽእ ክምሰል ሀለ ለልርኤ ክምሰልቱ ተቃሪር ለሐብሮ። ፈረንሰ አምን መንጠቀት ሳሕል እብ ዓመት ማሊ ህዬ እብ ፍንቲት እግል ተአድምን ዝያድ 5000 ዐሳክር ልእከት ክምሰል ህሌት ዲብ ልትአመር፣ አምን ለመንጠቀት ልትኬለም ክምሰል ሀለ ለባካት ምን ቅሩብ ለደሉ መተቅብለት ለሐብሮ። እት ብሪጣንያ ዲብ ሐልፈ 24 ሰዓት ዝያድ 75,000 ሕማም ኮሮና ቫይረስ ክምሰል ሰጀለ ተቃሪር ውዛረት ዓፍየት ለዐድ ለሐብር። ዲብ በዐድ ለገሽለት ምን ትትርኤ ዲብ ሐቴ አምዕል አክል እሊ ቅያስ ሐማይም ስጁል ክምሰል ኢኮን ለተቃሪር ለፍህሞ። እሊ ዐደድ ሐዲስ አው እሊ ዕልብ ሐዲስ እሊ ቅያሳ ዲብ ብሪጣንያ ዲብ ሐድ 2.6 ሚልዮን ለተዐሮሬ ክምሰል ሀላ ዲብ ተቃሪር ሽርሕ ሀላ። ተዕደብ ዓመት ብዝሒ ላብ ኮሮና ቫይረስ ለሞተው 74,000 ባጽሕ ክምሰል ሀላመ ተሀደገ። እት ብሪጣንያ ለትረአ ሐዲስ ጅንስ ኮሮና ቫይረስ ቅያስ ሐማይም ክምሰል ዜዳ ሰብ መቅደረት ዓፍየት ለአሸርሖ። ቅያስ ገሽለት ዐደድ ገሽለት ኮሮና ቫይረስ ለሻቀለት ሕኩመት ብሪጣንያ እብ ፍቱ ለጸንዐት መንዕ እጅትማዕየት ወእቅትሳድ ትርዶ ክምሰል ህሌት ህዬ ሻርሐት ህሌት። እብ ደረጀት እዲነ እብ ኮሮና ቫይረስ ለትጸበጠው ዝያድ 85 ሚልዮን ለሞተው ህዬ ዝያድ 1,800,000 ባጽሕ ሀላ። ብዝሓም ኢራንይን ሕኩመቶም መርባት ለእብ አሜሪካ ለትቀተለ ቃእድ አምን ሰውረት ኢራን ለዐለ ጀነራል ቃስም ስሌማኒ እግል ተቅሲን ለጠልብ አሲረ ሰላም ዲብ መዲነት ጠህራን ወደው። ለአሲረ ሰላም ዲበ መናሰበት ፊቀዳ ወላይ ሰነት ቀትል ናይለ ጀነራል ገብእ ዲብ ሀላ፣ እት ዕራቅመ አላፍ አንፋር ለሻርኮ ዲቡ እለ ለትመስል ልእከት ለቡ አሲራር ሰላም ክምሰል ገአ ሸርሐ። አሜሪካ ዲብ ዮም 3 የናይር ሰነት 2020 ዲብ መዲነት ባግዳድ እበ ወዴት ህጁም ለዲብ አምን ሰውረት ኢራን ተእሲር ምህም ለዐለ እግሉ ጀነራል ክምሰል ቀትለቱ ልትዘከር። ኢራን ዲብ ዕራቅ ዲብ በህለ መራክዝ ዲፕሎማሲ አሜሪካ ምነ ወዴቱ ህጁማት ለልትሀደግ በሊስ ክምሰል ኢሀበት ተቃሪር ለሐብሮ። ምናተ ሕኩመት ኢራን ቀትል ጀነራል ቃስም ሱሌማኒ ምኑ እንደ አምሸሸት ለተሐበር ሰበት ሀላ፣ ድድ አሜሪካ ለአመመ ምስዳራት ዐስከሪ እግል ልትነሳእ ክምሰል ቀድር ለሓለት ምን ቅሩብ ለአታብዖ መሕሊሊን ለፍህሞ። ሐረከት ዐስከርየት ወተሰልል ኢራን ምን ታቤዕ ክምሰል ህሌት ለሸርሕ አሜሪካ፣ ዲብ አህዳፍ ኢራን ምስዳራት ዐስከሪ እግል ትንሳእ ክምሰል ቀድር ተሐዚር ተህይብ ክምሰል ጸንሐት፣ ፍንጌሃ ለሀላ መትዐካራር ገበይ ብዕደት እግል ኢልንሳእ ብዝሓም ጀሃት ፈርሀቶም ሸርሐ ለው። መሻክላ ምን ሰነት 2017 ሐር ክምሰል ትኬለማመ ህዬ ተቃሪር ለአክዶ ህለው። ሐይሳም ወሐይሳት አክባር ዲለ ታመ ሰላመት ንትርኤ።